အဖား ရခိုင်ပြည်သူပြည်သားတိ အားလုံး သာလီစွ ညစာဖားရှိပါ။ အေနေ့ ရခိုင်သက္ကရာဇ် 1383 ခုနှစ်၊ တန့်ဆောင်ဘူး လပြည့်ကျော် 7 ရက်၊ ခရစ်သက္ကရာဇ် 2021 ခုနှစ်၊ နိုဝင်ဘာလ 26 ရက် သောကြာနေ့ Arakan Princess Media ၏ ညစာဖား သတင်းအစီအစဉ်တိကို ထုတ်လွှင့်တင်ဆက်ပေးလောက်ဖို့ ဖြစ်ပါရေ။ အေနေ့အစီအစဉ်ကို အစီအစဉ်မှူးအဖြစ် အကြံမြင့်အိမ်ဇင်နှင့်အတူ မရိုးလှသန္တာ၊ ကိုထွန်းဇင်အောင်နှင့် မခိုင်မာနှောင်းတို့က တာဝန်ယူတင်ဆက်ပေးလောက်ဖို့ ဖြစ်ပါရေ။ အေနေ့ ညစာဖား နားထောင်ရဖို့ သတင်းတိကတော့ခါ AA နှင့် ဆက်စပ် ဖမ်းဆီးတရားစွဲထားရေ တောင်ကုတ်မြို့ ပညာဒါနကျောင်းဥက္ကဋ္ဌ ကျန်းမာရေး ဆိုးဝါးနေဆိုရေ သတင်း၊ AA နှင့် ဆက်စပ်တေဆိုပနာ ဖမ်းဆီးထားရေ လူတိကို အမိန့်မချဘဲ ဆိုင်းငံ့ထားဆိုရေ တရားမျှတမှုမရှိ ဥပဒေနှင့်မညီရေ လုပ်ရပ်လို့ မိသားစုဝင်တိဆို ဆိုရေ သတင်း၊ လူသားချင်းစာနာမှု အကူအညီတိ ပေးဖို့အတွက် ထိုင်းနိုင်ငံ ခရီးဝင်ကီး ဗမာပြည်သို့ လာရောက်ခ ဆိုရေ သတင်းတိ အပါအဝင် ပြည်တွင်းသတင်း၊ ဒေသတွင်းသတင်း၊ နိုင်ငံတကာသတင်းနှင့် အားကစားသတင်းတိကို တင်ဆက်ပေးလောက်ဖို့ ဖြစ်ပါရေ။ ပထမဆုံးအနေနဲ့ ပြည်တွင်းသတင်းတိကို မရိုးလှသန္တာက တင်ဆက်ပေးလောက်ဖို့ ဖြစ်ပါရေ။ သာလီစွပါ။ AA နှင့် ဆက်စပ် ဖမ်းဆီးတရားစွဲခံထားရရေ တောင်ကုတ်မြို့ ပညာဒါနကျောင်းဥက္ကဋ္ဌ ကျန်းမာရေး ဆိုးဝါးနေဆိုရေ သတင်းကို ပြောပြချင်ပါရေ။ AA နှင့် ဆက်စပ်တေဆိုပြီးကေ လွန်ခါရေ ဇွန်လအတွင်း သံတွဲ တောင်ကုတ် ဖုန်ညို စိုက်ဆေးရေးဂိတ်မှာ ဗမာစစ်တပ်က ဖမ်းဆီးပနာ မတရားအသင်း ဆက်သွယ်မှုပုဒ်မနှင့် ဖမ်းဆီးတရားစွဲခံထားရရေ တောင်ကုတ်မြို့ ပညာဒါနကျောင်းဥက္ကဋ္ဌ ဦးအောင်ဝင်းနိုင်ရေ ကျန်းမာရေး ဆိုးဝါးနေရေလို့ သိရပါရေ။ ဗမာစစ်တပ်ထဲမှာ အဖမ်းခံထားရစဉ်က နှိပ်စက်ရိုက်နှက်မှုတိကို ရင်ဘတ်နှင့် နောက်ကုန်းအောက် နီစော် ကြပျက်ဖြစ်ကေလည်း ဆရာဝန်နှင့် တစ်ခေါက်ပြဖို့ မလွဲလို့ သူ့မိသားစုဝင်တစ်ယောက်က Arakan Princess Media ကို ပြောပါရေ။ မြို့ပညာဒါနကျောင်းဥက္ကဋ္ဌ ဦးအောင်ဝင်းနိုင်ကို မတရားအသင်း ဆက်သွယ်မှုပုဒ်မ 17(၁) အပြင် လိုင်စင်မဲ့ကားစီးနင်းမှု၊ ပို့ကုန်သွင်းကုန်ဥပဒေပုဒ်မ 8 နှင့်လည်း အမှုဖွင့်ထားပြီးကေ မတရားအသင်း ဆက်သွယ်မှုပုဒ်မအတွက် လိုပြသက်သေ သုံးယောက်ကို စစ်ဆေးပနာ နောက်ထပ် စာရဖ တစ်ယောက်ကို စစ်ဆေးဖို့ ကျန်နေသေးရေလို့လည်း ဆိုပါရေ။ မတရားအသင်းပုဒ်မနှင့် ဖမ်းဆီးခံထားရရေ မြို့ပညာဒါနကျောင်းဥက္ကဋ္ဌစော် ပရဟိတ လုပ်ကိုင်နေသူတစ်ယောက် ဖြစ်ပနာ AA နှင့် ဆက်စပ်မှု လုံးဝမရှိလို့ ရခိုင်တပ်တော် AA က ပြောဆိုထားပါရေ။ မြို့ပညာဒါနကျောင်းဥက္ကဋ္ဌ ဖမ်းဆီးခံရရေ အချိန်က သူနှင့်အတူ တခြားလူငယ် ခြောက်ယောက်လည်း ဖမ်းဆီးခံရပနာ အခုအချိန်ထိ ယွန်းလူငယ်တိ ဇာကိုရောက်နေလေဆိုစော်ကို မသိရဘဲ ဖြစ်နေပါရေ။ တခါ AA နှင့် ဆက်စပ်တေဆိုပနာ ဖမ်းဆီးထားရေ လူတိကို အမိန့်မချဘဲ ဆိုင်းငံ့ထားဆိုရေ တရားမျှတမှုမရှိ ဥပဒေနှင့်မညီရေ လုပ်ရပ်တိလို့ မိသားစုဝင်တိ ပြောဆိုရေ အကြောင်းကိုလည်း တင်ဆက်ချင်ပါရေ။ ရခိုင်ပြည်မှာ ရခိုင်တပ်တော် AA နှင့် ဆက်စပ်တေဆိုပနာ ဖမ်းဆီးထားရေ လူတိကို စစ်ဆေးမှုမလုပ် အမိန့်မချဘဲ ဖမ်းဆီးချုပ်နှောင်ထားဆိုရေ တရားမျှတမှုမရှိ ဥပဒေနှင့်မညီရေ လုပ်ရပ်တိ ဖြစ်တေလို့ အဖမ်းဆီးခံရ၏ မိသားစုဝင်တိက ပြောပါရေ။ ရခိုင်တပ်တော်နှင့် ဆက်စပ်တေဆိုပနာ မတရားဖမ်းဆီးပြီးကေ အကြမ်းဖက်မှု တိုက်ဖျက်ရေးဥပဒေပုဒ်မတိနှင့် တစ်ဖက်သတ် တရားစွဲခံထားရရေ ရခိုင်ပြည်သူ 100 ကျော်တို့ရေ အကျဉ်းထောင်တိထဲမှာ နှစ်နှစ်ရှိလို့ ဖမ်းဆီးခံနေကြရတုန်း ဖြစ်ပါရေ။ ယင်းပိုင် မတရားဖမ်းဆီးခံထားရရေ အပြစ်မဲ့ရခိုင်ပြည်သူတိထဲက တချို့စော် တစ်နှစ်ကျော် ကြာနေကေလည်း အေနေ့အထိ အမှုမစစ်ရသေးရေပဲ တချို့က အမှုစစ်ပြီးကေလည်း စီရင်ချက်မချဘဲ ကာလရေကြာ အကျဉ်းချခံနေကြရစော်ပါ။ တရားစွဲခံထားရရေ လက္ကာကျေးရွာသားတိ အမှုနှင့် ကျောက်ဆိပ်ကျေးရွာသားတိ အမှုကို အခုအချိန်ထိ အပြီးသတ်အမိန့်မချဘဲ ဆိုင်းငံ့ထားရေပိုင် တောင်ကုတ်မြို့နယ်က အကြမ်းဖက်မှုနှင့် တရားစွဲခံထားရရေ ကိုသက်နိုင်ပါ ကိုးယောက်အမှုကို ရုံးထုတ်ပြီးကေ အမှုမစစ်ဘဲ နှစ်နှစ်ရှိ ချုပ်နှောင်ထားတုန်းပါ။ အကြမ်းဖက်မှုနှင့် တရားစွဲဆိုထားရေ လူတိရေ AA ကို အကြမ်းဖက်အဖွဲ့က ရုပ်သိမ်းခါကပါ ပြန်လွှတ်ပေးရဖို့ ဖြစ်ကေလည်း လက္ကာကျေးရွာသားနှင့် ကျောက်ဆိပ်ကျေးရွာသားတိစော် ပြန်မလွတ်လာသေးရေအပြင် 3 နှစ်ကျော်ကြာရေ အချိန်ထိ အပြီးသတ်ရေ အမိန့် တစ်စုံတစ်ရာ မချမှတ်ဘဲ ချုပ်နှောင်ထားဆိုရေ ဥပဒေနှင့် မကိုက်ညီဘဲ အကျဉ်းသားအခွင့်အရေးကို ဆိုးဆိုးရွားရွား ချိုးဖောက်ခံနေရစော် ဖြစ်တေလို့ ရခိုင်လူ့အခွင့်အရေးအဖွဲ့တိက ထောက်ပြထားခဲ့ပါရေ။ ဒေပိုင်အမှုကို အပြီးသတ်မချစော်ရေ အမှုသစ်တိအတွက် နစ်နာမှုတိ ရှိနေရေပဲ မိသားစုဝင်တိမှာလည်း လာလာရေ စရိတ်တိကအစ အခက်အခဲရှိနေရေအပြင် အိမ်ထောင်ဦးစီးက အခုပိုင် တရားရင်ဆိုင်နေရရေအတွက် မိသားစု စားဝတ်နေရေးကို ဆိုးဆိုးရွားရွား ထိခိုက်စေရေလို့ အဖမ်းဆီးခံ မိသားစုတိက ပြောပါရေ။ ရခိုင်တပ်တော် AA ကို 2021 ခုနှစ် မေလ 11 ရက်နေ့က အကြမ်းဖက်အဖွဲ့က ရုပ်သိမ်းပြီးရေနောက် အကြမ်းဖက်မှု တိုက်ဖျက်ရေးဥပဒေနှင့် တရားစွဲခံထားရရေ လူတိကို အသုတ်လိုက် လွှတ်ပေးစော်မှာ အောက်တိုဘာ 22 ရက်နေ့အထိ ပြန်လွတ်လာရေလူ 102 ယောက် ရှိပြီးကေ ဖမ်းဆီးခံနေရရေလူ 100 ကျော်အထိ ကျန်ရှိနေသေးရေလို့ စာရင်းကောက်ယူနေရေ အရပ်ဖက်အဖွဲ့အစည်းတိဘက်က သိရပါရေ။ နောက်ဆုံးရရှိထားရေ ပြည်တွင်းသတင်းတိကို တင်ဆက်ပီးခစွာ ဖြစ်ပါရေ။ အကျွန်ငါ ရိုလှသန္တာပါ။ ဆက်လက်ပြီးကေ နောက်ဆုံးရ ဒေသတွင်းသတင်းနန့် နိုင်ငံတကာသတင်းတိကို ကိုထွန်းဇင်အောင်က တင်ဆက်ပီးလောက်ဖို့ ဖြစ်ပါရေ။ သာလီစွပါ။ ဘင်္ဂလားဒေ့ရှ်၊ လာအို၊ နီပေါနိုင်ငံတိ ဖွံ့ဖြိုးမှုအနည်းဆုံးနိုင်ငံတိ စာရင်းက တိုးတက်လာဆို သတင်းကို ပြောပြချင်ပါရေ။ ဖွံ့ဖြိုးမှုအနည်းဆုံးနိုင်ငံ LDC စာရင်းဝင်နိုင်ငံတိက ဘင်္ဂလားဒေ့ရှ်၊ လာအို၊ နီပေါနိုင်ငံတိ တိုးတက်လာလို့ ကုလသမဂ္ဂအထွေထွေညီလာခံက နိုဝင်ဘာ 24 ရက်နေ့မှာ အတည်ပြုခလို့ သိရပါရေ။ ဆုံးဖြတ်ချက်တစ်ရပ်မှာ COVID-19 ရိုက်ခတ်မှုကြောင့် ခံရရေ စီးပွားရေးနန့် လူမှုရေးထိခိုက်မှုကို ကုစားဖို့ မူဝါဒတိ မဟာဗျူဟာတိကို အကောင်အထည်ဖော်ဖို့နန့် COVID-19 ကပ်ရောဂါ ဖြစ်ပွားမှုနောက်ပိုင်း ပြန်လည်ထူထောင်ရေး စီစဉ်နေချိန်မှာ နိုင်ငံတိအနေနန့် တိုးတက်ဖို့အတွက် ပြင်ဆင်ဖို့ လိုအပ်ချက်နန့်အညီ တိုးတက်ဖို့ ဦးတည်ရေ ကြိုတင်ပြင်ဆင်မှု ကာလ 5 နှစ်နန့်အတူ အထူးအခြေအနေတစ်ရပ်နန့် အထွေထွေညီလာခံက ယင်းနိုင်ငံသုံးနိုင်ငံကို ထောက်ပံ့ဖို့ ဆုံးဖြတ်ခရေလို့ သိရပါရေ။ ယင်းဆုံးဖြတ်ချက်သုံးရပ်ရေ ပြင်ဆင်မှုကာလ သက်တမ်းတိုးစွာကို စည်းကမ်းထောက်ထားစွာ မရှိဘဲ 3 နှစ်တစ်ကြိမ် LDC စာရင်းကို ပြန်လည်သုံးသပ်ဖို့ တာဝန်ရှိရေ ဖွံ့ဖြိုးတိုးတက်ရေးမူဝါဒကော်မတီက 2024 3 နှစ်တစ်ကြိမ် ပြန်လည်သုံးသပ်မှုရလဒ်ကို ဆိုင်းငံ့ထားကြောင်းလည်း သိရပါရေ။ ယင်းနိုင်ငံသုံးနိုင်ငံကို 5 နှစ်ကာလအတွင်း ကုလသမဂ္ဂစနစ်၏ ပံ့ပိုးကူညီမှုနန့် ၎င်းတို့၏ အမျိုးသားအဆင့် ချောမွေ့ရေး အသွင်ကူးပြောင်းရေး မဟာဗျူဟာနန့် ၎င်းတို့၏ နှစ်ဦးနှစ်ဖက် ဒေသတွင်းနန့် ဘက်စုံဖွံ့ဖြိုးတိုးတက်မှု ကုန်သွယ်မှုတိနန့်အတူ ပူးပေါင်းဆောင်ရွက်ရေးတို့မှာ ပြင်ဆင်မှုတိ ပြုလုပ်ဖို့ ကမ်းလှမ်းခကြောင်းလည်း သိရပါရေ။ ဖွံ့ဖြိုးမှုအနည်းဆုံးနိုင်ငံတိ စာရင်းက တိုးတက်လာစွာရေ ယင်းနိုင်ငံသုံးနိုင်ငံအတွက် ဖွံ့ဖြိုးတိုးတက်မှုအစီအစဉ်တိကို ညွှန်ကြားမှုတိနန့် စီမံကိန်းတိကို အနှောင့်အယှက် ဖြစ်စေကြောင်း သို့မဟုတ် ပျိုးပင်ဖြစ်လာကြောင်း ရလဒ် မဖြစ်သင့်ကြောင်း ဆုံးဖြတ်ချက်မှာ ထည့်လို့ အတည်ပြုခပါရေ။ ဖွံ့ဖြိုးတိုးတက်ရေးမူဝါဒကော်မတီစွာ LDC အဆင့်အတန်းကို ဆုံးဖြတ်ဖို့ သတ်မှတ်ချက်သုံးရပ်ကို အသုံးပြုပါရေ။ ယင်းသတ်မှတ်ချက်သုံးရပ်ရေ တစ်ဦးချင်းဝင်ငွေ၊ ပုဂ္ဂလိက၏ ပိုင်ဆိုင်မှုနန့် စီးပွားရေးထိခိုက်မှု သက်ရောက်နိုင်ခြေတို့ ဖြစ်ကြောင်း သိရပါရေ။ ဆက်လက်ပြီးကေ လူသားချင်းစာနာမှုအကူအညီတိ ပီးဖို့အတွက် ထိုင်းနိုင်ငံခြားရေးဝန်ကြီး ဗမာပြည်သို့ ရောက်ခဆို သတင်းကို ပြောပြချင်ပါရေ။ အာဆီယံနိုင်ငံတိနန့် နိုင်ငံတကာအသိုက်အဝန်းတိက ဗမာပြည်သူပြည်သားတိကို လူသားချင်းစာနာမှုအကူအညီ ပီးဖို့ ထိုင်းနိုင်ငံကို တောင်းဆိုထားရေအတွက် ထိုင်းနိုင်ငံခြားရေးဝန်ကြီး ဒွိုင်းပရာမွတ်ဝိနႆစွာ နိုဝင်ဘာ 14 ရက်နေ့က ဗမာပြည်သို့ ရောက်ခရေလို့ သိရပါရေ။ လူသားချင်းစာနာမှုအကူအညီ ပံ့ပိုးမှုကို ကြီးကြပ်ဖို့နန့် အကူအညီတိ လိုအပ်နေရေ ဗမာပြည်သူပြည်သားတိအတွက် ပုဂ္ဂလိကအဖွဲ့အစည်း 17 ဖွဲ့၊ ပြည်တွင်းနန့် နိုင်ငံတကာတို့က လှူဒါန်းရေ ဆေးပစ္စည်းတိအပါအဝင် အကူအညီပစ္စည်း တန်ချိန် 15 တန်ကို ပီးဖို့အတွက် ဗမာပြည်ကို ကျွန်တော် လာရစွာ ဖြစ်ရေလို့ မစ္စတာဒွိုင်းက ဆိုပါရေ။ ဒေခရီးစဉ်ရေ လူသားချင်းစာနာမှုကြောင့် ကိစ္စတိနန့် အမျိုးသားအကျိုးတရားတိအတွက် လာရောက်ခစွာ ဖြစ်ရေပင် နောက်ထပ်အကူအညီပစ္စည်း 2 တန်ကို လာဖို့ရက်ပိုင်းတိမှာ ပီးလောက်ဖို့လို့ ဝန်ကြီးက ဖြည့်စွက်ပြောဆိုခပြီးကေ ယင်းအတွက် အလှူရှင်တိထဲမှာ UNICEF၊ ကမ္ဘာ့ကျန်းမာရေးအဖွဲ့ WHO နန့် မေအက်ဖ်လူယန် ဖောင်ဒေးရှင်းတို့က ပါဝင်ခဲ့ရေလို့လည်း သိရပါရေ။ ဆက်လက်ပြီးကေ တောင်အာဖရိကမှာ ကိုဗစ်ပိုး မျိုးကွဲသစ်တစ်မျိုး တွေ့ရှိဆို သတင်းကို ပြောပြချင်ပါရေ။ တောင်အာဖရိကနိုင်ငံ၏ လူဦးရေအများဆုံး နေထိုင်ရေ ဂေါတန်ပြည်နယ်က လူငယ်တိမှာ ကူးစက်မြန်ရေ ကိုဗစ်မျိုးကွဲသစ်တစ်မျိုးကို သိပ္ပံပညာရှင်တိ ရှာဖွေတွေ့ရှိထားရေလို့ ကျန်းမာရေးဝန်ကြီး ဂျိုးဖာလာက ကြာသပတေးနေ့မှာ ပြောဆိုလိုက်ပါရေ။ ကုန်ခရေ 4 ရက် 5 ရက်အတွင်း ကိုဗစ်ကူးစက်ခံရသူအရေအတွက် သိသိသာသာ တိုးလာခစွာ ဖြစ်ပြီးကေ ယင်းမျိုးကွဲသစ်ကြောင့် တိုးလာစွာ ဖြစ်နေလို့ ဝန်ကြီးဖာလာက အွန်လိုင်းသတင်းစာရှင်းလင်းပွဲမှာ ပြောကြားခစွာ ဖြစ်ပါရေ။ ကိုရိုနာကူးစက်ခံရရေ လူတိထဲမှာ မျိုးကွဲသစ်ကူးစက်ခံရမှု ရာခိုင်နှုန်းကို သိနိုင်ဖို့လည်း သိပ္ပံပညာရှင်တိ ကြိုးပမ်းနေရေလို့လည်း ဆိုပါရေ။ လက်ရှိ ယင်းဗိုင်းရပ်စ်မျိုးကွဲသစ်ကို B.1.1.529 အဖြစ် သတ်မှတ်ထားပြီးကေ အာဖရိကတိုက်က ဘော့ဆွာနာနိုင်ငံမှာ တွေ့ရှိရေပင် တောင်အာဖရိကကနေ ဟောင်ကောင်သို့ လာရေ ခရီးလမ်းတိမှာ တွေ့ရှိထားရေလို့လည်း သိရပါရေ။ ယင်းကိုဗစ်ရောဂါ အမျိုးအစားသစ်ကို ကမ္ဘာ့ကျန်းမာရေးအဖွဲ့ WHO ကျွမ်းကျင်သူတိက သောကြာနေ့မှာ လေ့လာဆန်းစစ်နေပြီးကေ အမည်သစ်ပီးဖို့ ဆုံးဖြတ်ကောင်း ဆုံးဖြတ်နိုင်ရေလို့လည်း သိရှိရပါရေ။ ဆိုမာလီယာနိုင်ငံမှာ ကုလသမဂ္ဂလုံခြုံရေးကားတန်းကို ပစ်မှတ်ထားပြီးကေ အသေခံဗုံးခွဲတိုက်ခိုက်ခလို့ ရှစ်ယောက်သေဆုံးမနာ 17 ဦးဒဏ်ရာရဆို သတင်းကို ပြောပြချင်ပါရေ။ ဆိုမာလီနိုင်ငံ မိုဂါဒစ်ရှူးမြို့တော်က စာသင်ကျောင်းတစ်ခုနားမှာ ကုလသမဂ္ဂလုံခြုံရေးကားတန်းကို ပစ်မှတ်ထားပြီးကေ အသေခံဗုံးခွဲတိုက်ခိုက်ခလို့ ရှစ်ယောက်သေဆုံးမနာ 17 ယောက်ဒဏ်ရာရခရေလို့ နိုဝင်ဘာ 26 ရက်နေ့က ရဲတပ်ဖွဲ့ပြောခွင့်ရ အက်ဖ်ဖဲဒါ အေဒင်ဟက်ဆန်က ပြောဆိုလိုက်ပါရေ။ ကုလသမဂ္ဂအတွက် လုံခြုံရေးတာဝန်ယူပီးနေရေ ကားတန်းမှာ ဖောက်ခွဲရေးပစ္စည်းတိ တင်ဆောင်လာပြီးကေ SUV ကားတစ်စီးနန့် ဘီးရှင်းကားလို မောင်းလာပြီး ဖောက်ခွဲတိုက်ခိုက်ခစွာလို့ ရဲတပ်ဖွဲ့က ဆိုပါရေ။ ပေါက်ကွဲမှုဖြစ်ပွားရေအချိန်မှာ ကျောင်းသား 1000 ကျော် စာသင်နေရေအချိန်ဖြစ်ပြီး ပေါက်ကွဲမှုအရှိန်ရေ ကျောင်းတွင်းထဲသို့ တုန်ခါရိုက်ခတ်မှုကြောင့် စာသင်ကျောင်းထဲမှာ ထိခိုက်ပျက်စီးမှုတိ ရှိခရေလို့ သိရပါရေ။ ပေါက်ကွဲမှုဖြစ်ပွားခရေနေရာစွာ မိုဂါဒစ်ရှူးမြို့တော်၏ အဓိကအချက်အချာကျရေနေရာတစ်ခုဖြစ်ပြီး အသေခံဗုံးခွဲတိုက်ခိုက်မှုတိကြောင့် အနီးနားမှာရှိရေ စီးပွားရေးလုပ်ငန်းရှင်တိနန့် စားသောက်ဆိုင်တချို့ ပျက်စီးလာခရေလို့လည်း သိရှိရပါရေ။ ကျွန်တော် ထွန်းဇင်အောင်ပါ။ နောက်ဆုံးအနေနန့် အားကစားသတင်းတိကို တင်ဆက်ပီးချင်ပါရေ။ အေသတင်းကိုတို့က မခိုင်မာနွံက တင်ဆက်ပီးလောက်ဖို့ ဖြစ်ပါရေ။ သာလီစွပါ။ မန်စီးတီးအသင်းအနေနဲ့ ဇာအရာကိုမဆို မျှော်လင့်နိုင်ပြာ ဖြစ်ကြောင်း ဂေါ်ဒီယိုလာ ပြောကြဆိုတဲ့ သတင်းကို တင်ဆက်ပေးပါမယ်။ မန်စီးတီးအသင်း၏ နည်းပြဖြစ်သူ ဂေါ်ဒီယိုလာက မိမိအသင်းအနေနဲ့ နှစ်ပေါင်းများစွာ ကြိုးစားခပြီးနောက်မှာတော့ခါ အဂုပိုင်အဆင့်မျိုး ရောက်ဟုလာပြာ ဖြစ်လို့ လက်ရှိအချိန်မှာ ဇာအရာကိုမဆို မျှော်လင့်နိုင်ပြာ ဖြစ်ကြောင်း ပြောဆိုလိုက်ပါတယ်။ ချန်ပီယံလိဂ်ပွဲစဉ်မှာ ဥရောပထိပ်တန်းအသင်းတစ်သင်းဖြစ်တဲ့ PSG အသင်းကို မန်စီးတီးအသင်းက အနိုင်ကစားခပြီးနောက်မှာ ဂေါ်ဒီယိုလာက ယင်းပိုင် ပြောဆိုလိုက်စွာ ဖြစ်ပါတယ်။ ဂေါ်ဒီယိုလာက PSG အသင်းက အကောင်းဆုံးကစားသမားတိနဲ့ ဖွဲ့စည်းထားတဲ့ အသင်းပါ။ ကျွန်တော်တို့က ယင်းပိုင်ကစားသမားတိကို ကျွန်တော်တို့ ဂိုးပေါက်နဲ့ အဝေးကို ရောက်အောင် ကြိုးစားခရပါတယ်။ သူတို့ပိုင်ကစားသမားတိက ကျွန်တော်တို့ ဂိုးပေါက်နဲ့ ပါးနီရေ ဇာမဆို လုပ်လာနိုင်တဲ့ လူတိပါ။ ကျွန်တော်တို့ ဂိုးစပီးပြီး 5 မိနစ်လောက်အထိ သူတို့ တန်ပြန်တိုက်စစ်ကနေ ဒုက္ခပီးစွာကလွဲကေ နောက်ပိုင်းမိနစ်တိမှာ ကျွန်တော်တို့က အကောင်းဆုံးပုံစံ ပြသနိုင်ခပါတယ်။ ကျွန်တော်တို့ နောက်တစ်ဆင့် တက်ရောက်နိုင်ခတဲ့အတွက် ဝမ်းသာပါတယ်။ ကလပ်အသင်းမှာ ဟိက ကစားသမားတိုင်းကိုလည်း ကျေးဇူးတင်ပါတယ်။ ဒေပိုင်အခြေအနေမျိုး ရောက်လာအောင် နှစ်ပေါင်းအများကြီး ကြိုးစားခရပြီးကေ အခုအချိန်မှာ ကျွန်တော်တို့အသင်းက ဇာအရာကိုမဆို မျှော်လင့်နိုင်ပါပြီလို့ ပြောဆိုခစွာ ဖြစ်ပါတယ်။ ယင်းအပြင် ယင်းပွဲစဉ်အတွင်း ပြသခတဲ့ မန်စီးတီးအသင်း၏ ခြေစွမ်းကို မီဒီယာတိကလည်း ဝိုင်းဝန်းချီးကျူးခခဲ့ပါတယ်။ မန်စီးတီးအသင်းရဲ့ ယင်းပွဲစဉ်မှာ အဓိကကစားသမားတိဖြစ်တဲ့ ဒီဘရိုင်းနာ၊ ဂရီးလစ်ရှ်နဲ့ ဖိုဒန်တို့ မပါဘဲ ကစားခစွာ ဖြစ်ကြောင်းလည်း သိရှိရပါတယ်။ ဆက်လက်ပြီးကေ 6 လစာချုပ်သက်တမ်းနဲ့ ရန်ဂျနိက်ကို မန်ယူရဲ့ နည်းပြအဖြစ် ခန့်အပ်ဖို့ သဘောတူညီမှု ရဟုဆိုတဲ့ သတင်းကို တင်ဆက်ပေးပါမယ်။ မန်ယူအသင်းရဲ့ လိုင်ပ်ဇစ်နည်းပြဟောင်း ရာဖ် ရန်ဂျနိက်ကို 6 လစာချုပ်သက်တမ်းနဲ့ ယာယီနည်းပြအဖြစ် လက်ရှိရာသီကုန်အထိ ခန့်အပ်ဖို့ သဘောတူညီမှု ရဟုခပြာ ဖြစ်ကြောင်း သိရှိရပါတယ်။ မန်ယူရဲ့ ဆိုးရွားတဲ့ လမ်းခွဲပြီးတဲ့နောက်မှာ နည်းပြသစ်ခန့်အပ်ဖို့ တချို့နာမည်ကြီးနည်းပြတိကို ကမ်းလှမ်းမှုတိ လုပ်ခကေလည်း အဆင်မပြေခစွာကြောင့် ရန်ဂျနိက်ကို 6 လစာချုပ်နဲ့ ယာယီနည်းပြအဖြစ် ခန့်အပ်ဖို့ သဘောတူညီမှု ရဟုခစွာလည်း ဖြစ်ပါတယ်။ လက်ရှိ ရန်ဂျနိက်ရဲ့ အလုပ်လုပ်ခွင့်ပါမစ်နဲ့ ပြည်ဝင်ခွင့်ဗီဇာတိ ရဟုဖို့အတွက် စောင့်ဆိုင်းရဖို့သင့်ဖြစ်လို့ ချယ်ဆီနဲ့ ပွဲအမီ မန်ယူကို မရောက်လာနိုင်တဲ့အတွက် လက်ရှိယာယီနည်းပြ ကာရစ်က ယင်းပွဲမှာ ကိုင်တွယ်လာရဖို့ ဖြစ်ကြောင်းလည်း သိရပါတယ်။ ရန်ဂျနိက်စွာ ဂျာမန်ဘောလုံးလောက၏ ဖခင်ကြီးလို့ တင်စားခေါ်ဝေါ်ခံရသူ ဖြစ်ပြီးကေ လိုင်ပ်ဇစ်အသင်းကို ဂျာမန် ဘွန်ဒက်စ်လီဂါမှာ အောင်မြင်တဲ့အသင်းတစ်သင်း ဖြစ်လာအောင် စွမ်းဆောင်ပေးခသူ ဖြစ်ကြောင်းလည်း သိရှိရပါတယ်။ အကြံခိုင်မာနော်ပါ။ Arakan Princess Media က ထုတ်လွှင့်နေတဲ့ အစီအစဉ်တိကို Facebook အပြင် website၊ YouTube၊ Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပါတယ်။ အကြွင်တို့ Arakan Princess Media က ထုတ်လွှင့်နေတဲ့ အစီအစဉ်တိကို နားထောင်ပေးခခဲ့တဲ့ အဖ ရခိုင်ပြည်သူပြည်သား မိတ်ဖက်ပြည်သူအပေါင်း ကိုယ်စိတ်နှစ်ဖြာ ကျန်းမာရွှင်လန်း စိတ်ဘဝအေးချမ်းပြီးကေ COVID-19 ဘေးအန္တရာယ်က ကင်းဝေးနိုင်ကြပါစေလို့ အကြွင်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သလိုက်ပါတယ်။ အကြွင် မြတ်အင်းဇင်ပါ။ အားလုံးကို ကျေးဇူးတင်ပါတယ်။